ส่งกลับนะครับ แล้วก็เกี่ยวกับผู้ติดตาม คือประเด็นนี้เป็นการผุดแคมเปญของความเดือดร้อนจริงนะ แล้วก็เป็นปัญหาจริงๆ ของสังคมไทย เราต้องมองว่าต่างด้าวตอนนี้ที่เข้ามาในประเทศไทยเนี่ย เป็นเด็กวัยรุ่นเยอะนะครับ แล้วเขามาเนี่ย ไม่เกิน 3 เดือนเนี่ยเขาก็ท้องกัน ท้องเสร็จปุ๊บ มันกลายเป็นเหมือนการตั้งรกรากมากกว่า ตั้งรกรากมากกว่ามาทำงาน ดังนั้นเราเลยว่า เฮ้ย แต่ก่อนเนี่ยเราเคยเห็นกฎหมายของสิงคโปร์ หรือมาเลเซีย อิสราเอล ไต้หวัน อะไรอย่างเงี้ย เราเคยเห็นว่าแรงงานไทยเนี่ยไปเนี่ยต้องไปคนเดียวแล้วห้ามท้อง ถ้าท้องเขาส่งกลับ เราก็เลยมีความคิดວ່າ ທຳໄມປະເທດໄທເຮົາໄມ່ທຳຢ່າງປະເທດເຂົາບ້າງ? ສາວຫຼ້າກໍໃນຖານະທີ່ເປັນຄົນລາວທີ່ເຄີຍເຂົ້າໄປເຮັດງານຢູ່ປະເທດໄທຄືກັນຫັ້ນນະພີ່ນ້ອງ ແລ້ວກໍເຄີຍມີລູກຄືກັນເນາະ. ສາວຫຼ້າກໍມີລູກສອງຄົນ ກໍຄືສາວຫຼ້າກໍທ້ອງມາຈາກປະເທດໄທເນາະ ແຕ່ສາວຫຼ້າບໍ່ໄດ້ຄອດລູກຢູ່ທີ່ປະເທດໄທເດີພີ່ນ້ອງ. ສາວຫຼ້ານະ ທ້ອງຮອດ 8 ເດືອນປຸບ ແລ້ວສາວຫຼ້າກໍຊິເດີນທາງຈາກປະເທດໄທນະ ມາປະເທດລາວທັນທີ ເພື່ອມາເກີດລູກຢູ່ທີ່ປະເທດລາວເນາະ. ຕອນຢູ່ປະເທດໄທນະພີ່ນ້ອງ ສາວຫຼ້າກະໄດ້ເຮັດປະກັນສັງຄົມໄວ້ເດ້. ປະກັນສັງຄົມນີ້ກະຄືຫັກຈາກເງິນເດືອນຂອງສາວຫຼ້າແຕ່ລະວິກຫັ້ນນະພີ່ນ້ອງ. ວິກລະເທົ່າໃດກະວ່າກັນໄປເນາະ ແລ້ວແຕ່ເລດເງິນຂອງເຮົາແຕ່ລະວິກແຕ່ລະເດືອນຫັ້ນນະ. ຖ້າຫາກວ່າເງິນເດືອນເຮົາຫຼາຍກະຫັກຫຼາຍຂຶ້ນເນາະ ກະສົມທົບກັບເຈົ້າຂອງໂຮງງານຫັ້ນແຫຼະ ສົມທົບກັບເຖົ້າແກ່ ເພື່ອສົ່ງເຂົ້າປະກັນສັງຄົມທຸກເດືອນທຸກເດືອນເນາະ. ຄຳວ່າປະກັນສັງຄົມນີ້ກະຊິຄວບຄຸມເນາະພີ່ນ້ອງ ກ່ຽວກັບການຮັກສາເນາະ ບໍ່ວ່າຊິເປັນໄຂ້ ບໍ່ວ່າຊິໄປເປັນຫາໝໍຫັ້ນນະ ບໍ່ວ່າຊິເກີດລູກຫັ້ນນະ ເຮົາກະສາມາດໃຊ້ສິດປະກັນສັງຄົມໄດ້ເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນທ່ຽງເນາະ. ມື້ນີ້ສາວຫຼ້າກໍບໍ່ໄດ້ໄປໃສເນາະ ຢູ່ເຮືອນເອົາລູກຄືເກົ່າ. ສ່ວນຄົນນ້ອຍເພິ່ນກໍໄປຫາຫຼິ້ນນຳນ້ອງແລ້ວເນາະ. ສ່ວນພໍ່ແພັດຕີ້ເພິ່ນກໍໄປເຮັດວຽກເກົ່າວຽກເດີມເພິ່ນນັ້ນແຫຼະ ຫາເງິນລ້ຽງຄອບຄົວເນາະ. ສ່ວນນ້ອງແພັດຕີ້ກໍຍັງບໍ່ທັນມາຈາກຫາແມ່ໃຫຍ່ ເພາະວ່າສາວຫຼ້າໃຫ້ເພິ່ນລົງໄປນອນນຳແມ່ໃຫຍ່ເນາະ. ມື້ນີ້ສາວຫຼ້າກໍເລີຍຊິມາເຮັດຄລິບກ່ຽວກັບແຮງງານຕ່າງດ້າວທຳງານໃນປະເທດໄທເນາະ. ບໍ່ແມ່ນຕ້ອງເວົ້ານະ ຊ່ວງນີ້ເຫັນຂ່າວແບບລົບໆກ່ຽວກັບແຮງງານນີ້ກໍຫຼາຍເນາະ ດຣາມາຕ່າງໆຫັ້ນນະ ບໍ່ວ່າຊິແຍ່ງງານຂອງຄົນໄທ ເຮັດອາຊີບສະຫງວນ ເຂົ້າມາເຮັດງານແບບຜິດກົດໝາຍ ແລ້ວກະອີກຫຼາຍໆເຫດການຫັ້ນນະ ທີ່ເກີດຂຶ້ນໃນປະເທດໄທກ່ຽວກັບແຮງງານຕ່າງດ້າວເນາະ ຈົນເຮັດໃຫ້ທາງເຈົ້າໜ້າທີ່ໄທນະ ອອກກົດໝາຍໃໝ່ມາເພື່ອຄວບຄຸມແຮງງານຕ່າງດ້າວເຮັດງານໃນປະເທດໄທຫັ້ນນະ. ສາວຫຼ້າກໍເຂົ້າໃຈແຫຼະ ໃນເຈດຈຳນົງຂອງຄົນໄທເນາະ ເຂົາເຈົ້າກໍຕ້ອງຮັກສາຄວາມປອດໄພຂອງປະເທດເຂົາຫັ້ນນະ. ບໍ່ຮູ້ຊິຮັກສາອີ່ຫຍັງແດ່ຫັ້ນນະ ກ່ຽວກັບແຮງງານຕ່າງດ້າວ ກະຫຼາຍໆຄົນກະເປັນຄົນທີ່ດີຫັ້ນນະ ຊື່ສັດ ເຮັດງານຖືກກົດໝາຍຂອງໄທ ແລ້ວກະອີກຫຼາຍຄົນກະເຫັນແກ່ຕົວຫັ້ນນະ ແບບເຮັດງານຜິດກົດໝາຍຫັ້ນນະ ແຍ່ງອາຊີບຄົນໄທບໍ ແລ້ວກະຫຼາຍໆຢ່າງຫັ້ນນະພີ່ນ້ອງ. ສາວຫຼ້າກະເຫັນຕາມສື່ໂຊຊຽວເນາະພີ່ນ້ອງ ສາວຫຼ້າກະເຂົ້າໃຈໃນຄວາມຮູ້ສຶກຂອງພີ່ນ້ອງຊາວໄທເນາະ ເຂົາເຈົ້າຕ້ອງອອກແຄມເປນ ຫຼາຍໆແຄມເປນອອກມາ ເພື່ອທີ່ຢຸດຢັ້ງແຮງງານຜິດກົດໝາຍຫັ້ນນະ ສາວຫຼ້າເຂົ້າໃຈເນາະ. ຢ່າງລ່າສຸດນີ້ແຫຼະພີ່ນ້ອງ ສາວຫຼ້າກໍມາເຫັນຂ່າວກ່ຽວກັບແຮງງານອີກແລ້ວເນາະ ເວົ້າເຖິງການເກີດລູກໃນປະເທດໄທ ບັດທີນີ້ນະ ຄຸນເຕ້ ອາຊີວະ ເພິ່ນກໍໄດ້ລ່າລາຍຊື່ 100,000 ລາຍຊື່ເນາະ ກ່ຽວກັບການຜັກດັນໃຫ້ແຮງງານທີ່ທ້ອງໃນປະເທດໄທ ກັບມາຄອດລູກຢູ່ບ້ານເກີດໂຕເອງເນາະພີ່ນ້ອງ. ສາວຫຼ້າກໍຊິເວົ້າໃນມຸມຂອງສາວຫຼ້າ ໃນຖານະທີ່ເຄີຍເຂົ້າໄປເຮັດງານຢູ່ໃນປະເທດໄທມາເນາະພີ່ນ້ອງ ເຫັນຂ່າວແບບນີ້ແລ້ວກໍຢາກແຊ ຢາກເວົ້າເຖິງ ຢາກອອກຄວາມຄິດເຫັນໃນມຸມຂອງສາວຫຼ້າເອງເນາະ. ໂອເຄພີ່ນ້ອງ ກ່ອນອື່ນເບິດ ດຽວເຮົາໄປເບິ່ງຄລິບຂອງຄຸນເຕ້ ອາຊີວະກ່ອນ ເພິ່ນຊິເວົ້າແນວໃດກ່ຽວກັບເຫດການນີ້ຫັ້ນນະພີ່ນ້ອງ ວ່າໃຫ້ຄົນຕ່າງດ້າວທີ່ທ້ອງຢູ່ໃນປະເທດໄທນະ ກັບມາຄອດລູກຢູ່ບ້ານເກີດເຈົ້າຂອງ ແລະ ເອົາລູກນີ້ໄວ້ຢູ່ບ້ານເກີດເຈົ້າຂອງ ບໍ່ໃຫ້ເອົາລູກໄປທີ່ປະເທດໄທໄປຢູ່ນຳ ຫຼືວ່າເປັນຍາດເປັນຫຍັງຫະ ບໍ່ໃຫ້ເອົາໄປຢູ່ນຳຫັ້ນນະພີ່ນ້ອງ. ດຽວເຮົາໄປເບິ່ງຄລິບເພິ່ນກ່ອນເນາະ. ເພິ່ນບອກວ່າແຈ້ງເດັກແລກເກີດ ໄດ້ເດືອນລະ 600 ບາດ ຈົນຈົບອາຍຸ 6 ປີ. ແຮງງານຕ່າງດ້າວທ້ອງສົ່ງກັບ ງົດຜູ້ຕິດຕາມແຮງງານ. ຟັງກັນຊັດໆ ເຕ້ ອະຊີວະ ເປີດໃຈກໍລະນີຜຸດແຄມເປນທ້ອງສົ່ງກັບ ພ້ອມຜູ້ຕິດຕາມດ້ວຍ ວ່າຊັ້ນ. ໄປ ດຽວເຮົາໄປເບິ່ງຄລິບກັນກ່ອນ. ກ່ອນອື່ນເບິດ ສາວຫຼ້າກະຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດນຳສະເໜີຄລິບນີ້ຕໍ່ ເພື່ອເປັນແນວທາງໃຫ້ກັບແຮງງານຫຼາຍໆຄົນທີ່ມີຄວາມຄິດທີ່ກຳລັງເກີດລູກຢູ່ໃນປະເທດໄທ ແລະ ຊິລ້ຽງລູກໃນປະເທດໄທເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ທ້ອງສົ່ງກັບນະຄັບ ແລ້ວກໍກ່ຽວກັບຜູ້ຕິດຕາມ ຄືປະເດັນນີ້ເປັນການຜຸດແຄມເປນຂອງຄວາມເດືອດຮ້ອນຈິງນະ ແລ້ວກໍເປັນບັນຫາຈິງໆຂອງສັງຄົມໄທ. ເຮົາຕ້ອງມອງວ່າ ຕ່າງດ້າວຕອນນີ້ທີ່ເຂົ້າມາໃນປະເທດໄທເນີ້ຍ ເປັນເດັກໄວລຸ້ນເຍອະນະຄັບ ແລ້ວເຂົາມາເນີ້ຍ ໄມ່ເກີນ 3 ເດືອນເນີ້ຍ ເຂົາກໍທ້ອງນະ. ທ້ອງເສັດປຶບ ມັນກາຍເປັນເໝືອນການຕັ້ງຮົກຮາກມາກກວ່າ ຕັ້ງຮົກຮາກມາກກວ່າມາທຳງານ. ດັ່ງນັ້ນເຮົາເລີຍວ່າ ເຮີ້ຍ ແຕ່ກ່ອນເນີ້ຍ ເຮົາເຄີຍເຫັນກົດໝາຍຂອງສິງກະໂປ ຫຼື ມາເລເຊຍ ອິດສະຣາເອລ ໄຕ້ຫວັນ ອະໄລຢ່າງເງີ້ຍ ເຮົາເຄີຍເຫັນວ່າແຮງງານໄທເນີ້ຍໄປເນີ້ຍ ຕ້ອງໄປຄົນດຽວ ແລ້ວຫ້າມທ້ອງ ຖ້າທ້ອງເຂົາສົ່ງກັບ. ເຮົາກໍເລີຍມີຄວາມຄິດວ່າ ທຳໄມປະເທດໄທເຮົາໄມ່ທຳຢ່າງປະເທດເຂົາບ້າງ? ກໍເລີຍຜຸດແຄມເປນຂຶ້ນມາວ່າ ເຮີ້ຍ ມັນຄວນຈະມີນະໂຍບາຍນີ້ນະ ແກ້ໄຂຕົງນີ້ດີໄໝ? ເພື່ອເອົາງົບຕົງເນີ້ຍ ງົບສາທາລະນະສຸກ ເຂົ້າໃຈນະຄັບວ່າ ພວກເນີ້ຍອາດຈະຈ່າຍເງິນປະກັນສັງຄົມ ແລ້ວກໍໄດ້ເໝົາໃນການຄອດບຸດອະໄລຢ່າງເງີ້ຍ ຜົມເຂົ້າໃຈ. ແຕ່ຜົມຖາມວ່າ ຄົນທີ່ເຂົ້າຢູ່ໃນລະບົບປະກັນສັງຄົມຈິງໆເນີ້ຍມີເທົ່າໃດນະຄັບ? ຜົມວ່າຕົວເລກມັນນ້ອຍກວ່າຄວາມເປັນຈິງທີ່ເຂົາເຂົ້າມາທ້ອງກັນມາກກວ່າ. ດັ່ງນັ້ນສິ່ງທີ່ຢາກໃຫ້ເຮົາມອງນະຮະ ເຮົາໄມ່ໄດ້ມອງວ່າເຂົາໄປຄອດຟຣີ ເຮົາໄມ່ໄດ້ມອງວ່າເຂົາໄປເຂົ້າຮັກສາຟຣີ ຍັງໄມ່ໄດ້ມອງຈຸດນັ້ນ. ແຕ່ສິ່ງທີ່ພາລະຂອງລັດທີ່ໄດ້ຮັບເຕັມໆເລີຍນະ ຕອນທີ່ເຂົາໄປແຈ້ງເກີດກັບເທດສະບານເນີ້ຍ ມັນໄດ້ຮັບເງິນສະໜັບສະໜູນເດືອນລະ 600 700 ບາດ. ອັນເນີ້ຍຄືຜົມໄດ້ຍິນມາກ່ອນໜ້ານີ້ວ່າ 600 ບາດໄດ້ແນ່ໆ ແຕ່ຕອນນີ້ໄມ່ຮູ້ປັບປ່ຽນເປັນ 1,000 ຫຼືເປົ່າ ອັນນີ້ໄມ່ຊາບ. ດັ່ງນັ້ນຈະມາບອກວ່າພວກຄຸນໄມ່ໄດ້ຮັບຜົນປະໂຫຍດຕົງນີ້ ມັນເປັນໄປໄມ່ໄດ້ນະຄັບ. ແລ້ວພໍພວກນີ້ເຂົ້າມາແຈ້ງເກີດໃນປະເທດໄທເສັດປັບ ກໍຈະໄດ້ບັດ ເຂົາຮຽກວ່າບັດຈີ ໄອ້ບັດຫົວສູນ ເປັນຄ້າຍໆຕົວເລກເລກໜຶ່ງ ແລ້ວກໍເອົາໄປຮຽນຟຣີ ຮັກສາ 30 ບາດ ໄດ້ຮັບສິດເໝືອນເດັກຄົນໄທ. ເຮົາກໍເລີຍມອງວ່າ ວັນນີ້ມັນຄວນຈະຈັດລະບຽບນະຄັບ ຈັດລະບຽບໃນການທ້ອງຂອງເຂົາເນີ້ຍ ໃຫ້ຜູ້ປະກອບການທີ່ເປັນນາຍຈ້າງເຂົາເນີ້ຍ ຮ່ວມກັບພາກລັດທີ່ເຂົາຈ່າຍເງິນປະກັນສັງຄົມເຂົ້າມາ ກໍສະໜັບສະໜູນໃຫ້ເຂົາກໍສົ່ງກັບໄປ ກັບໄປກ່ອນ ໄປຄອດໃຫ້ເສັດແລ້ວເສັດ ແລ້ວກັບມາເປັນແຮງງານຕໍ່ໄປ. ເຊື່ອຄັບ ປະເດັນຜູ້ຕິດຕາມນີ້ຍັງໄງຄັບ? ຖ້າຄົນທີ່ຈະເຂົ້າມາທຳງານໃນປະເທດໄທ ເຮົາຕ້ອງຍອມຮັບວ່າເຂົາເຂົ້າມາເປັນແຮງງານ. ການເຂົ້າມາເປັນແຮງງານ ເຮົາຍິນດີ ປະເທດເຮົາເປັນປະເທດທີ່ກຳລັງພັດທະນາ ເຮົາຕ້ອງການແຮງງານ ແຕ່ເຮົາໄມ່ໄດ້ຕ້ອງການພາລະຂອງແຮງງານ ນັ້ນໝາຍເຖິງຜູ້ຕິດຕາມຂອງເຂົາ. ເຮົາໄມ່ໄດ້ຕ້ອງການຜູ້ຕິດຕາມເພື່ອມາເປັນພາລະຂອງປະເທດໄທ. ຄົນພວກນີ້ພໍເປັນຜູ້ຕິດຕາມເຂົ້າມາ ງານການໄມ່ມີທຳ ກໍຈະໄປຈັບກຸ່ມມົ້ວສຸມ ຈັບກຸ່ມຈັບແກັງ ອອກລົດມໍໄຊມາ ບາງຄົນຂັບລົດຊົນຄົນເສຍຊີວິດ ກໍໜີກັບໄປປະເທດຕົວເອງ. ສຸດທ້າຍຄົນໄທນີ້ແຫຼະຄັບ ປະຊາຊົນຄົນໄທນີ້ແຫຼະຄັບ ທີ່ໄດ້ຮັບຄວາມເດືອດຮ້ອນຈາກຈຸດນີ້. ຜົມມອງວ່າມັນເປັນສິດທີ່ຄົນໄທເພິ່ງຈະໄດ້ ນັ້ນຄືຄວາມໝັ້ນຄົງຂອງຊີວິດຂອງຄົນໄທ ແລະ ສິ່ງທີ່ສຳຄັນທີ່ສຸດ ງົບປະມານທີ່ເຮົາຕ້ອງເສຍໃຫ້ກັບບຸດຂອງຕ່າງດ້າວເນີ້ຍ ເຮົາເອົາມາຊ່ວຍເຫຼືອເງິນຢຽວຢາໃຫ້ກັບທະຫານຜ່ານເສິກ ທີ່ຄຸນບອກວ່າໄມ່ມີງົບເນີ້ຍ ເອົາງົບຕົວນີ້ໄປໃຫ້ພວກເຂົາດີກວ່າໄໝ? ຫຼືເອົາງົບສ່ວນເນີ້ຍທີ່ມັນເຫຼືອເຍອະຈິງໆເນີ້ຍ ທີ່ເອົາໄປຊ່ວຍເຂົາເນີ້ຍ ເຮົາເອົາໄປຊ່ວຍກັບເບ້ຍຄົນຊະລາ ເພີ່ມໃຫ້ກັບຄົນຊະລາດີກວ່າໄໝ? ນີ້ຄົນໄທແທ້ໆ ຄຸນຄວນຈະໃຫ້ສິດຕົງນີ້ກັບຄົນໄທ. ດັ່ງນັ້ນ ບັດພາສີທຸກບາດ ເງິນທຸກສະຕາງທີ່ຄົນໄທເສຍພາສີເຂົ້າໄປໃນລະບົບລັດ ຄຸນຕ້ອງບໍລິຫານ ແລະ ຈັດການໂດຍນຶກເຖິງ ຄຳນຶງເຖິງປະຊາຊົນຄົນໄທເປັນຫຼັກ. ເຕ້ ອະຊີວະ. ອັນນີ້ກໍຄືຈາກປາກຂອງພີ່ເຕ້ ອະຊີວະເນາະ ທີ່ເພິ່ນເຮັດແຄມເປນນີ້ຂຶ້ນມາຫັ້ນນະ. ສາວຫຼ້າກໍເຂົ້າໃຈຈິດຈຳນົງຂອງເພິ່ນຫັ້ນແຫຼະ ເພາະເພິ່ນກໍຢາກຮັກສາຜົນປະໂຫຍດຂອງພາສີຂອງຄົນໄທຫັ້ນນະພີ່ນ້ອງ, ບໍ່ຢາກໃຫ້ຮົ່ວໄຫຼ ບໍ່ຢາກໃຫ້ໄປຢູ່ໃນເດັກຕ່າງດ້າວຫັ້ນນະ, ຢາກເອົາພາສີຕົງນີ້ມາພັດທະນາຄຸນນະພາບຊີວິດຂອງເດັກນ້ອຍໄທເນາະ ຫຼືວ່າ ເອົາໄປໃຫ້ທະຫານໄທ ອີ່ຫຍັງປະມານນີ້ນະ ທີ່ເພິ່ນປົກປ້ອງປະເທດຊາດຫັ້ນນະ. ສາວຫຼ້າເຂົ້າໃຈເນາະ ໃນຈິດຈຳນົງຂອງຄົນໄທເນາະ. ສາວຫຼ້າກໍໃນຖານະທີ່ເປັນຄົນລາວທີ່ເຄີຍເຂົ້າໄປເຮັດງານຢູ່ປະເທດໄທຄືກັນຫັ້ນນະພີ່ນ້ອງ ແລ້ວກໍເຄີຍມີລູກຄືກັນເນາະ. ສາວຫຼ້າກໍມີລູກສອງຄົນ ກໍຄືສາວຫຼ້າກໍທ້ອງມາຈາກປະເທດໄທເນາະ ແຕ່ສາວຫຼ້າບໍ່ໄດ້ຄອດລູກຢູ່ທີ່ປະເທດໄທເດີພີ່ນ້ອງ. ສາວຫຼ້ານະ ທ້ອງຮອດ 8 ເດືອນປຸບ ແລ້ວສາວຫຼ້າກໍຊິເດີນທາງຈາກປະເທດໄທນະ ມາປະເທດລາວທັນທີ ເພື່ອມາເກີດລູກຢູ່ທີ່ປະເທດລາວເນາະ. ຕອນຢູ່ປະເທດໄທນະພີ່ນ້ອງ ສາວຫຼ້າກະໄດ້ເຮັດປະກັນສັງຄົມໄວ້ເດ້. ປະກັນສັງຄົມນີ້ກະຄືຫັກຈາກເງິນເດືອນຂອງສາວຫຼ້າແຕ່ລະວິກຫັ້ນນະພີ່ນ້ອງ. ວິກລະເທົ່າໃດກະວ່າກັນໄປເນາະ ແລ້ວແຕ່ເລດເງິນຂອງເຮົາແຕ່ລະວິກແຕ່ລະເດືອນຫັ້ນນະ. ຖ້າຫາກວ່າເງິນເດືອນເຮົາຫຼາຍກະຫັກຫຼາຍຂຶ້ນເນາະ ກະສົມທົບກັບເຈົ້າຂອງໂຮງງານຫັ້ນແຫຼະ ສົມທົບກັບເຖົ້າແກ່ ເພື່ອສົ່ງເຂົ້າປະກັນສັງຄົມທຸກເດືອນທຸກເດືອນເນາະ. ຄຳວ່າປະກັນສັງຄົມນີ້ກະຊິຄວບຄຸມເນາະພີ່ນ້ອງ ກ່ຽວກັບການຮັກສາເນາະ ບໍ່ວ່າຊິເປັນໄຂ້ ບໍ່ວ່າຊິໄປເປັນຫາໝໍຫັ້ນນະ ບໍ່ວ່າຊິເກີດລູກຫັ້ນນະ ເຮົາກະສາມາດໃຊ້ສິດປະກັນສັງຄົມໄດ້ເນາະ. ຕາມທີ່ສາວຫຼ້າສຶກສາປະກັນສັງຄົມມາ ເພິ່ນບອກວ່າ ຖ້າຫາກວ່າເຮົາມີປະກັນສັງຄົມນີ້ຫາ ເຮົາຈ່າຍປະກັນສັງຄົມຜ່ານໄປ 6 ເດືອນຫັ້ນນະພີ່ນ້ອງ ເຮົາກະມີສິດຮັກສາປະກັນສັງຄົມຟຣີເນາະ. ແລ້ວກະເວລາເຮົາເກີດລູກນີ້ ເຮົາກະຊິໄດ້ສິດທິເງິນຊ່ວຍເຫຼືອຈາກປະກັນສັງຄົມເນາະ. ສາວຫຼ້າກະສຶກສາມາ ແຕ່ສາວຫຼ້ານະບໍ່ເຄີຍໃຊ້ສິດປະກັນສັງຄົມເນາະ. ສາວຫຼ້າມີລູກສອງຄົນ ສາວຫຼ້າກະບໍ່ເຄີຍໃຊ້ສິດປະກັນສັງຄົມ ແມ້ກະທັ່ງການໄປຫາໝໍ ສາວຫຼ້າກະບໍ່ເຄີຍໄປຫາໝໍເນາະ. ສາວຫຼ້າກະເລີຍບໍ່ໄດ້ໃຊ້ສິດປະກັນສັງຄົມແຕ່ຢ່າງໃດເນາະພີ່ນ້ອງ. ສາວຫຼ້າກະສົ່ງປະກັນສັງຄົມທຸກເດືອນທຸກເດືອນ ໂດຍທີ່ບໍ່ໄດ້ໃຊ້ສິດທິຫຍັງເລີຍເນາະພີ່ນ້ອງ. ໃນມຸມຂອງຄົນລາວທີ່ເກີດລູກຢູ່ໃນປະເທດລາວ ບໍ່ວ່າສະເພາະຄົນລາວດອກ ອາດຊິເປັນທຸກສັນຊາດທີ່ເປັນແຮງງານຕ່າງດ້າວ ແລະ ຢາກເກີດລູກຢູ່ໃນປະເທດໄທ ແລະ ເຂົາເຈົ້າກໍເລີຍຄິດມຸມມອງນີ້ວ່າ ເຮົາມີປະກັນສັງຄົມ ເຮົາໄປເກີດລູກນີ້ກໍຄືເງິນພາສີທີ່ເຮົາຈ່າຍໄປໃຫ້ປະກັນສັງຄົມແຕ່ລະເດືອນເນາະ. ເຂົາເຈົ້າກໍເລີຍມີຄວາມຄິດແບບນີ້ ການທີ່ວ່າໄປຄອດລູກນະ ເຮົາກະເສຍເງິນຂອງເຮົາເອງ ອີ່ຫຍັງປະມານນີ້ ຕາມທີ່ສາວຫຼ້າເຂົ້າໃຈເດີພີ່ນ້ອງ. ຖ້າຫາກວ່າມັນຜິດ ຫຼືວ່າຈັ່ງໃດ ສາວຫຼ້າກໍຕ້ອງຂໍໂທດຂໍອະໄພເດີ. ນີ້ກໍຕາມຄວາມເຂົ້າໃຈຂອງສາວຫຼ້າທີ່ເຄີຍເປັນແຮງງານມາກ່ອນ. ແຕ່ສາວຫຼ້າຢ້ຳແລ້ວຢ້ຳອີກ ສາວຫຼ້າບໍ່ໄດ້ເກີດລູກຢູ່ທີ່ປະເທດໄທເດີ ສາວຫຼ້າເກີດລູກຢູ່ທີ່ປະເທດລາວເນາະ. ຕອນທີ່ສາວຫຼ້າທ້ອງ ສາວຫຼ້າບໍ່ເຄີຍມີຄວາມຄິດວ່າສາວຫຼ້າຢາກເກີດລູກຢູ່ໄທ ແລ້ວກໍຢາກລ້ຽງລູກຢູ່ໄທແຕ່ຢ່າງໃດເນາະ. ສາວຫຼ້າບໍ່ເຄີຍມີຄວາມຄິດ ເພາະສາວຫຼ້າຄິດວ່າ ການທີ່ເຮົາເກີດລູກຢູ່ໄທ ຫຼືວ່າລ້ຽງລູກຢູ່ໄທ ມັນກໍຄືພາລະອັນໜຶ່ງທີ່ໜັກສຳລັບຕົວຂອງສາວຫຼ້າເອງ. ສາວຫຼ້າກໍເລີຍເລືອກທີ່ບໍ່ເກີດຢູ່ໄທ ແລ້ວກໍບໍ່ລ້ຽງຢູ່ໄທເນາະ ກໍຄືເອົາມາໄວ້ໃຫ້ພໍ່ໃຫ້ແມ່ຢູ່ທີ່ປະເທດລາວຫັ້ນນະພີ່ນ້ອງ. ສາວຫຼ້າເກີດລູກເສັດສັບອີ່ຫຍັງແລ້ວ ສາວຫຼ້າຈຶ່ງກັບໄປເປັນແຮງງານໃໝ່. ອັນນີ້ສະເພາະຕົວສາວຫຼ້າເນາະ. ຢ່າງສະໄໝທຸກມື້ນີ້ນະພີ່ນ້ອງ ປະຕິເສດບໍ່ໄດ້ເດ້ ສຳລັບແຮງງານທີ່ເຂົາເຈົ້າມີຄວາມນິຍົມເກີດລູກຢູ່ທີ່ໄທ ລ້ຽງລູກຢູ່ທີ່ໄທ ແລ້ວກະມີແຜນຊິໃຫ້ລູກຮຽນຕໍ່ຢູ່ທີ່ໂຮງຮຽນໄທເນາະ. ອັນນີ້ກະປະຕິເສດບໍ່ໄດ້ ຍ້ອນເຂົາເຈົ້າຄິດວ່າມີຄວາມໝັ້ນໃຈກັບປະເທດໄທສູງເນາະ. ການເກີດລູກນີ້ກໍບອກເລີຍວ່າ ຝີມືຂອງໝໍໄທນີ້ກໍຕິດອັນດັບໂລກ. ເຂົາເຈົ້າໝັ້ນໃຈໃນຄຸນນະພາບຂອງໝໍໄທຫັ້ນນະພີ່ນ້ອງ. ແລ້ວກໍເຮັດໃຫ້ລູກເຂົາເຈົ້າເກີດມານະ ໄດ້ຮັບຄວາມປອດໄພຢ່າງສູງຫັ້ນນະ. ເຂົາເຈົ້າກໍເລີຍ ໂອເຄ ດຽວເຮົາເກີດຢູ່ໄທດີກວ່າເນາະ. ຫຼັງຈາກເກີດຢູ່ໄທປຸບ ແລ້ວກໍຢາກລ້ຽງລູກຢູ່ທີ່ປະເທດໄທເລີຍນະ ເພາະຢາກໃຫ້ລູກນີ້ໄດ້ຮັບວັກຊີນຢ່າງຕໍ່ເນື່ອງ, ຢາກໃຫ້ລູກນີ້ໄດ້ຮັບອາຫານຫ້າໝູ່ ແລ້ວກໍຢາກຢູ່ໃກ້ຊິດລູກໃຫ້ມາກທີ່ສຸດນະ. ແລະກໍຂັ້ນຕອນຕໍ່ໄປເນາະ ເຂົາເຈົ້າກໍຢາກໃຫ້ລູກຂອງເຂົາເຈົ້ານະ ຮຽນຕໍ່ຢູ່ທີ່ໂຮງຮຽນໄທເລີຍ ເພາະວ່າໝັ້ນໃຈໃນຄຸນນະພາບຂອງການສຶກສາຂອງປະເທດໄທນັ້ນເອງເນາະພີ່ນ້ອງ. ອັນນີ້ກໍຄືສຳລັບຄວາມຄິດຂອງແຮງງານຕ່າງດ້າວທີ່ມີຄວາມຄິດຢາກເກີດລູກຢູ່ໄທ, ລ້ຽງລູກຢູ່ໄທ, ຮຽນຢູ່ທີ່ໂຮງຮຽນໄທເນາະ. ອັນນີ້ກໍຄືຄວາມຄິດຂອງແຮງງານຕ່າງດ້າວ ກໍຊິປະມານນີ້ເນາະພີ່ນ້ອງ. ສຳລັບຄົນລາວເດ້, ສຳລັບຄົນສັນຊາດອື່ນ ສາວຫຼ້າບໍ່ໝັ້ນໃຈເນາະ. ແຕ່ທາງຄົນໄທເພິ່ນກະບໍ່ຄ່ອຍໂອເຄ ເພາະວ່າເພິ່ນກະຄິດວ່າ ຖ້າຫາກລ້ຽງຢູ່ໄທ ຮຽນໂຮງຮຽນໄທນີ້ຫາ ມັນຄືພາສີຂອງ ພີ່ນ້ອງຊາວໄທ ເຂົາເຈົ້າບໍ່ຢາກໃຫ້ພາສີເຫຼົ່ານີ້ໄປຕົກຢູ່ທີ່ຄົນຕ່າງດ້າວຫັ້ນນະ. ສາວຫຼ້າເຂົ້າໃຈຄວາມຮູ້ສຶກຂອງພີ່ນ້ອງຊາວໄທ ນະ ຈຸດນີ້ເນາະ. ໃນຄວາມຮູ້ສຶກຂອງສາວຫຼ້າຫັ້ນນະ ໃນມຸມທີ່ເປັນຄົນລາວເນາະ ສາວຫຼ້າກໍຢາກແນະນຳພີ່ນ້ອງຊາວລາວທຸກຄົນຫັ້ນແຫຼະ ຖ້າຫາກວ່າມັນຜິດກົດໝາຍຂອງໄທ ຖ້າຫາກວ່າເຮົາໄປສ້າງຄວາມເດືອດຮ້ອນໃຫ້ກັບເຈົ້າຂອງປະເທດ ສ້າງຄວາມເດືອດຮ້ອນໃຫ້ກັບຄົນໄທຫັ້ນນະ ເຮົາກະບໍ່ສົມຄວນທີ່ມີຄວາມຄິດແບບນີ້ເນາະ. ສິ່ງໃດທີ່ເພິ່ນບໍ່ໂອເຄ ເຮົາກະຖອຍເອົາລູກເຮົາກັບມາໃຫ້ທັງພໍ່ທັງແມ່ລ້ຽງ ເຮົາກະກັບໄປດ້ວຍຕົວຂອງເຮົາເອງ ເພື່ອໄປຫາເງິນຫາທອງຫັ້ນນະ ແລ້ວກະສົ່ງກັບມາລ້ຽງຊີວິດຂອງເຂົາເຈົ້າກະຈະເລີນເຕີບໂຕມາໃນຄຸນນະພາບທີ່ດີຄືກັນ ຖ້າຫາກເຮົາໃສ່ໃຈເນາະພີ່ນ້ອງ. ຫຼືບໍ່ກະຖ້າຫາກວ່າຄິດຮອດລູກຫຼາຍໆ ເຮົາກະເຮັດພາສະປອດໃຫ້ລູກນະໄປທ່ຽວ ຄືຢ່າງທີ່ສາວຫຼ້າເຄີຍເຮັດມາເນາະ. ສາວຫຼ້າກະເຮັດພາສະປອດໃຫ້ລູກສາວຫຼ້ານະລົງໄປທ່ຽວຫາສາວຫຼ້າເດືອນໜຶ່ງບໍ່ ຫຼືບໍ່ກະປີໜຶ່ງສອງເທື່ອຫັ້ນນະພີ່ນ້ອງ. ແຕ່ລະເທື່ອກະເທື່ອລະ 1 ເດືອນ ອີ່ຫຍັງປະມານນີ້ຫັ້ນນະພີ່ນ້ອງ ມັນກະບັນເທົາຄວາມຄິດຮອດໄປໄດ້ເນາະພີ່ນ້ອງເນາະ. ໃນສິ່ງທີ່ສາວຫຼ້າຢາກສື່ກໍຄືວ່າ ສິ່ງໃດທີ່ເຮັດໃຫ້ເຈົ້າຂອງປະເທດເຂົາເຈົ້າບໍ່ໂອເຄ ຫຼືວ່າບໍ່ພໍໃຈ ເຮົາກະບໍ່ຕ້ອງເຮັດດອກພີ່ນ້ອງ ເພື່ອຄວາມສະດວກສະບາຍຂອງເຮົາຫັ້ນນະ ມັນຈັ່ງບໍ່ມີບັນຫາເກີດຂຶ້ນເນາະ. ໃນສິ່ງທີ່ອອກຂ່າວມາທຸກມື້ນີ້ກໍບອກເລີຍວ່າຫຼາຍເລື່ອງລາວຊະເຫຼືອເກີນຫັ້ນນະພີ່ນ້ອງ. ສາວຫຼ້າກໍເຂົ້າໃຈໃນເຈົ້າຂອງປະເທດຫັ້ນແຫຼະ ບໍ່ຈັກຊິດູແລອີ່ຫຍັງແດ່ຫັ້ນນະພີ່ນ້ອງ. ຄືຢ່າງຄົນຕ່າງດ້າວກໍຄືວ່າຫັ້ນແຫຼະ ຄົນທີ່ຄິດດີທຳດີກໍມີ ຄົນທີ່ຄິດບໍ່ດີກໍຫຼາຍຫັ້ນນະ. ເພິ່ນກໍຢ້ານແບບວ່າຄົນຕ່າງດ້າວເຫຼົ່ານີ້ນະ ໄປສ້າງຮາກຖານຢູ່ທີ່ປະເທດໄທຫັ້ນນະພີ່ນ້ອງ ໄປກິນພາສີຂອງຄົນໄທຫັ້ນນະ. ເຂົ້າໃຈແຫຼະພີ່ນ້ອງ ທຸກຄົນກໍຄືຊິຄິດແບບດຽວກັບຄົນໄທຫັ້ນແຫຼະ ຖ້າຫາກວ່າເກີດເຫດການນັ້ນຢູ່ໃນປະເທດຂອງເຮົາເອງຫັ້ນນະພີ່ນ້ອງ. ນີ້ແຫຼະ ສຳລັບຄລິບນີ້ນະພີ່ນ້ອງ ສາວຫຼ້າກໍຢາກຝາກເຕືອນ ຢາກຝາກບອກພີ່ນ້ອງຊາວລາວຫັ້ນແຫຼະ ຖ້າຫາກວ່າມັນເປັນໄປໄດ້ຍາກ ມັນບໍ່ໂອເຄ ມັນເຮັດໃຫ້ທາງເຈົ້າຂອງປະເທດເຂົາເຈົ້າເພິ່ນບໍ່ໂອເຄ ກະບໍ່ເປັນຫຍັງຫັ້ນນະ ເຮົາບໍ່ເຮັດດີກວ່າ ເຮົາກໍກັບມາບ້ານເກີດເຮົາດີກວ່າເນາະ. ໂອເຄພີ່ນ້ອງ ສຳລັບຄລິບນີ້ ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.